กูอมีรังตติปิยาเมเฉิงงาจิสิตะเรเปียกูเนาะดาวุตุสาโลจ่าတော့อเปิณะตุ้งขอบาลีโลเปิณะอมาโลတော့မပြတ်နှလုံးသွင်းရမယ်တရားငါမျိုးလို့ခေါ်ဟုတ်ဗျဟင်တို့ပါတော့ပါဠိတွေနဲ့ပြောနေတော့အင်းကလားတခြင်းအားထောင်းအားလို့နေမှာဟင်တို့မြန်မာလူကတော့ งาอูยาอูเมหุ่นเนาะถ้าแล้วเมียตรีบีอ่ะมางาอูวาอูเมหุ่นเนาะมาครับหึบาผิดโดโลดูก็ตูเมียอูราก็ตีทาเว้ยกูอูราจ้ะတော့ไม่นี่มาครับหึกูอูราตีล่ะไม่ตีครับกูน้าอูราฮะบะตูอูนาซาดาตูเมียอูราจ้ะတော့ตีเด้กูอูราจ้ะบะตูตีโหไม่ครับหึมาครับอีเมียไม่ตาลงโล เอ็มรีบีอาเรเองาอูอาดาบี้တော့นอกถ่ถ่บี้တော့ပြောออกมาอึงาอออูก็ไม่หลุดได้บุตุอออูก็หลุดล่ะหลุดได้บุกูก็อูเมตรีบีบาดาบี้ดุติยะเปลี่ยนสัญญามาอึงาอออูไม่หลุดได้บุอเมสัญญามาโซเนาะต้องก็มีตาลุงลุนี่มีตาลุงลุ เมียรันตรีปิยามาเลยเนี่ยดุติยาจ้ะတော့งาเตียอุ้มเลยโหงาโอยาอุ้มนายาอุ้มเลยหูเนาะอูปีนาราหมดล่ะนายาอุ้มหึดาเลยตรีเมียรันกูกูกูตรีปิยามาเลยเนี่ยหูเนาะครับๆบาผิดโหลตูเมียนาราดีตาหยอดจีนน่ะกูนาราจะไม่นี่ตูเมียนาราดีตาจีนน่ะกูนามาจ้ะတော့ตรีเมียกูกูกูเมียรันอ้อมนี่แหละทีนี้หูเนาะครับๆ ตาเลเมรังกติปิยามาเลยเนี่ยหุบยะเอโลตริปิยังงาอนามะลุตีบากะล่ะถ้าปิ้วซินซ้ายออกมาหุบเนาะครับๆครับหึลุบลาตัวได้อนาไม่รู้จักหรอกครับไม่รู้ดีกูเนี่ยเออมะลุมังงอตีล่ะไม่รู้จักครับอึทมงครับหึเอทึมงบ่ยะหึปิโรตะคาตัตติยาจ้ะรองาเตียวเนาะครับ ถ้าเนรันตรีปิยามาถูกเนาะงาปิยามาตรีปาดิโรโรตัวมีดาลงตุนยาตีราซาหยอดจีนี่กูตีราเป็นคําเนี่ยกูตีมาเป็นคําเนี่ยเส้นซาผู้เส้นซาไม่ครับหึกูชื่อตุนยาตีราดิตุยผู้จ้ามาบ่ตุยไปแล้วหุ้ยกูตีมาก็ตีโหล่ะตีมาครับหึเอ๊ะตุนยาตีราซาจีนี่กูก็ไม่ตีผู้ราจ้าโหล่ะเนี่ยเมียก็ตากว้าหูคงตีตัว หึเป็นแนวกว้าเนี่ยหุบยาประตูพี่ไม่ตีตีเป็นแนวตีราควาเนี่ยลาออกมาอย่างหึกูตีมาจ้ะတော့มะสิ้นซาบูตูเมียตีราตาจี้นี่ล่ะไม่ลุงลุไม่ลุงลุตีมาแล้วไม่ลุงลุกาแล้วอเมรังตริบีเนี่ยมาเลยเนี่ยหุบแท้หุบเนาะหึกาตริบีมาเลยเนี่ย
ပြီးတော့နံပါတ်၄ကြတော့ငါမိဘရွှေမျိုးညီကူမောင်နှမဟုတ်ဗျငါအပေါင်းအသင်းတွေလက်တီကွဲဖြစ်ဖြစ်ရှင်ကွဲဖြစ်ဖြစ်ကွဲဦးမစင်စားတာစင်စားတာစင်စားတာအမြဲတမ်းဒီလိုကြီးနေရမယ်များထင်သလားဒီကွဲလေသူကခွဲထားခဲ့တာရှိသလိုကိုကခွဲထားခဲ့မှာလည်းရှိတယ်ဟုတ်နော်သူခွဲထားခဲ့တာရှိသလိုကိုကခွဲထားခဲ့တာလည်းရှိမှာနော်ခွဲရမှာနော်ဟုတ်ဗျခွဲရမှာခွဲရမှာခင်ဗျားတို့ဒီတိုင်းများအမြဲနေရလိမ့်မယ်များထင်မနေနဲ့ဟင်ဟင်ခွဲရမှာဟုတ်ဗျာဟင်ဒီကွဲလေကွဲနိုင်တာပဲရှင်းကွဲလေကွဲနိုင်တာပဲဟုတ်ဗျာဟင်အိမ်တော်ရသားကြလို့သူရောကိုရောပါသွားကြတာဒီလည်းအများကြီးပဲဟုတ်နော်ကိုကထားခဲ့တာလည်းရှိတယ်သူတို့ကထားတာမိသားအုပ်တို့ဟိုဘောင်းဝင်ကကိုပြန်ထားခဲ့တာလည်းရှိတာပဲဟုတ်နော်ဟင်ဟင်ဒါလည်းအမြင်စင်စားရမှာဘာဖြစ်လို့တို့မကွဲကင်ကခွဲမထားရင်ကွဲတဲ့ခါကျဆက်ဆက်လူမနော်ဟုတ်နော်မကွဲကင်ကခွဲထားလို့ရှိရင်ကွဲတော့တုံလို့ဘူးမှန်ပါမှန်ပါတုံလို့ဟုတ်နော်မကွဲကင်ကခွဲထားအဲ့ဒါကြောင့်ကွဲမတုံမကွဲကင်ကတွဲနေမိရင်ကွဲရင်ဆက်ဆက်လူမနော်မှန်ပါဗျာကွဲတော့ခွဲတော့ခွဲကြမှာထင်တယ်မှန်ပါဗျာဟင်ဒီကွဲလားရှင်ကွဲလားဒါပဲခွာမယ်ဟုတ်နော်ဟင်သူကထားခဲ့မှာလားကိုကထားခဲ့မှာလားဒါပဲခွာတယ်ထားတော့ထားခဲ့မှာကြီးတယ်ပဲဟုတ်နော်ဟင်ထားခဲ့တာဒီလည်းရှိတော့ပါဘူးခုချင်းဆိုဟင်ဟင်ဟင်အဖေဒီထားခဲ့တာအမေဒီထားခဲ့တာကိုကတည်းကစလောက်ဘူးဟုတ်ဗျာအဲညီဒီထားခဲ့တာအကူဒီထားခဲ့တာကိုထားခဲ့တာဒီလည်းအမြဲကြီးကိုကလည်းနောက်သူများထားခဲ့ဦးမှာဒီလိုပဲဟုတ်ဗျာဟင်ခွဲတော့ငါတွေကအဲမခွဲခင်ငါတွေကဟိုတွဲနေတော့ငါတွေကခွဲအောင်လုပ်ထားဟုတ်နော်တွဲနေတော့ငါတွေကကွဲအောင်လုပ်ထားကွဲလို့မကွဲတဲ့ခါကျရင်ပေမပြန်တွဲမနော်ပြန်ပြီးအစွဲနဲ့ဟုတ်နော်အိမ်ခင်အိမ်မိသားစုစီမိသားစုတိတာဘဝနဲ့ရောက်တာပြန်တွဲတာပြောတာဟုတ်နော်ခါခင်သားမှမချုံမလွတ်နဲ့တိတာဘဝနဲ့နေကြရအောင်မေဟုတ်နော်ဟင်ဟုတ်နော်အိမ်ဆွဲတဲ့ပုဂ္ဂိုလ်အိမ်မကျုံလို့နဲ့နေရမယ်။ပြန်ပြီးတော့ဒီအိမ်မဲ့ပြန်တွဲတယ်ညှိနေတာတွဲနေတာမဟုတ်ဘူးလား။အမှန်ပါပဲ။ညှိနေတွဲနေမှာပေါ့။မှန်ပါလို့ဟုတ်ပြီ။ဟုတ်နော်။အဲ့တော့ခုနကတို့လေးမျိုးကခွဲရမှာဆိုလို့ရှိရင်ခွဲရတယ်ဆိုတဲ့ကကုပ္ပစီဟုတ်လို့လားမဟုတ်ဘူး။ဟုတ်လို့ပါဗျာ။မဟုတ်လို့ခွဲရတာ။ဟုတ်ရင်မခွဲရဘူး။အဲ့တော့ကိုကိုကိုပြန်ပြီးတော့စည်ရင်စည်ကြည့်ပါတဲ့နံပါတ်5ကဟုတ်နော်စည်ရင်စည်ခိုက်ပါငါ့အတွက်ပါရှိတယ်ဆိုကံအမွေပဲရှိတယ်ကံအမွေကတော့ကိုသွားရပါမှာထင်တယ်မှန်ပါဗျာခွဲထားခဲ့ရမှာလားသွားရပါမှာသွားရပါမှာဟင်မှန်ပါဗျာဟင်သွားရမယ်ပါမှာသွားရမယ်ပါမှာကံအမွေကတော့လေခွဲထားခဲ့ရအောင်မလားခွဲရပါမကွဲပါဘူးဗျဟေ့ကိုသေးကိုသေးတော့သူကမသေးပါဘူးဗျမသေးသေးနဲ့လိုက်ပါပါဟေ့ခံသေးတယ်လို့မရှိပါဘူးဗျလူသေးတာသာရှိတာလိုက်ပါခင်ဗျားတို့ဟုတ်နော်ဟေ့ဟေ့ကိုသေးလို့သားသေးသားရယ်သမီးတွေကလိုက်မရလားလိုက်မလိုက်ဘူးလိုက်မှာဘသူတဲ့တို့ဟုတ်ကလားဗျဟေ့ဟုတ်သူပြောလို့ဟုတ်တာနေမှာပါဟေ့ဟင်นี่ดูပြောလို့ဟုတ်ထားနေမှာပါဗျာဟေးသူတို့တော့သားတွေသမီးတွေအပိုင်ကြီးတဲ့ထင်နေမှာဟေးဟေးထားခဲ့ရမှာသူများမဆိုထားနဲ့ကိုကူကြီးတောင်းထားခဲ့ရကိုကူတောင်းထားခဲ့ရမှာယူမသွားယူသွားလို့မရဘူးဟင်နှပ်ပြီးသွားတယ်ငါကူကြီးကောင်းပါသေးတယ်ဆိုဟိုထမ်းသွားလို့ရမှာလားမရပါဘူးထားခဲ့ရမှာထားခဲ့ရမှာပြိတ္တမကြီးဖြစ်တော့ထားခဲ့ရမှာခင်ဗျားတို့ဟင်ယူသွားလို့မမရပဲနဲ့အုံးတော့ဟင်စည်ရင်စစ်တော့ကိုယ်နဲ့မကွေးတာဟာကံပဲရှိတယ်ပါပါဗျာဟင်ဒါဥစားလို့ကံမတရားတော်လို့ဆိုတယ်ဟုတ်နော်ဟုတ်နော်အဲ့တော့ငါဥစ္စာကဘာရှိတယ်လဲသူကြည့်တော့လေကံမတော်တယ်မှန်ပါကံပဲဥစ္စာရှိတာ
จานาอุปสาไม่ชิเอ๊ะมามาเอ๊ะตุบารู้โหชินีเรชุยรีมุยรีเอ๊ะบานิบานิอาลุบารีบารีอาลุเนี่ยชิมาเนาะเอราดิก็กูนอกบ่มาตะล่ะครับครับไม่ป่าบุญอ่ะเอากูอุตส่าห์บ่ฮู้อ่ะกูอุตส่าห์บ่ฮู้อ่ะหึหึกูอุตส่าห์บ่ฮู้อ่ะเอราพาโดดๆชุยมาด้วยตะแม่ด้วยปีกยามาครับครับหุบยาหึชุยมาซาตะแม่ซาครับเอ๊ะทาเกราเนยิงเจ๋งเซ่ต้องขายเอาหึหึทาเนยิงกระดอกเจ๋งเซ่ต้องขายเอาหึหุบยาหึกูไม่ตาได้เพียงขนาดหุบยาเออกูอุษากามเลยครับหึพี่รอชื่อนี่ได้ญีกูหมองนมชื่อนี่ได้ลิมยาชื่อนี่ได้ชวยမျိုးဒီကနေ့ตบอยาไม่เตะလို့ရှင်ဒီကနေ့ยังตุไปเตะได้นี่ล่ะไม่เตะได้นี่จ้ะยังไม่สวยไม่ผิดกามก็တော့ไม่สวยเนาะครับกามปันตุครับนะမိတ်ဆွေစစ်တီဘသူတို့ဆိုကံမဲ့ပါပါဘုရားဟုတ်နော်ပါပါဟင်ပါပါကိုဘယ်လိုကြီးဖြစ်နေလဲကံကတော့ဘယ်နဲ့တော့ခွဲသွားတာရှိသလားရှိပါဘုရားပြာဆဲရောင်းကိုကြီးညာမှာတယ်ကြောညာမကြီးညာဘူးပြတ်သွားတယ်ပါပါဘုရားဟင်ပြာဆဲကြောင်းလည်းမကြီးညာဘူးပြတ်ပြန်လည်းမဖြစ်ဘူးပြတ်သွားအမြဲပါပါဒါမှမဟုတ်ရွှေမျိုးဘသူလဲဆိုလဲကံကုတ်ကံမဲ့ဒါမှမဟုတ်ကာမပန်တုလို့သာလို့တော့ဟုတ်နော်ဟုတ်နော်เอ๊ะเอ็งจะรอชวยမျိုးยิมาเร็วมะโลตีตากาชวยမျိုးกาชวยမျိုးเนี่ยเอ็งจะตะမျိုးပြောมาดิเอ๊ะดูสิโมกาชวยမျိုးပြောล่ะเอ็งจะตะမျိုးပြောมาดาดิถูกป่ะเอ็งจะทีโลเอ๋งงาชวยမျိုးกางาชวยမျိုးอ่ะกาเนี่ยทีโลပြောมาล่ะเอ็งจะเวลาပြောมาลูกเอ๊ะจะรอเวลาပြောมาลูกหึงวยแล้วช่วยแล้วอเมียวอ่ะต้องมาอิ่งลุกขึ้นออกมาทีลุงนี่ท้ากระยามาเลยเนี่ยเอ้อล่ะเอ๊ะๆท้ากระยามาเลยเอ้อล่ะเนี่ยเอ๊ะเอ๊ะเอ๊ะจันเนกุฎาญีกูมองนมารุบารุဆိုတော့อคันไม่ติยินงินชวยမျိုးหุบูยะหุบูยะหึมามาหุบูยะหึอคันไม่ติรู้ရှင်ตัวอย่างไปผิดท่าหุบหึอ๋อกังการอเปียขันติ่นติไม่ติ่นติกูหนองอเมียพาเปียกูค้ายตะโลลุกทาเปียกูท้าตะโลหนีดาเปียกามปันตุหุบเปียหุบเนาะเออบตุกูกวยมาตรงซอกูกวยมาละกามปฏิตระโนเรหุบเนาะกังกูกวยมาหึกังกูกวยพยาผ่านซินไปโลไม่อยากตะจาผ่านซินไปโลไม่อยากกังก็ตาผ่านซินมานับผิดอ๋องเลยท่านผ่านเส้นมาตุ๊ดๆหมดใช่มั้ยหุบเนาะหึหึพญาผ่านเส้นไปรู้ยามเลยล่ะนะไม่ยาบ่ครับไม่ยาปุ๊บครับหึไม่ยาไหนปุ๊บกางาตาผ่านเส้นไปหุบเนาะกูรู้แต่กองงานใต้นี่กูกูรู้แต่กางาใต้ผ่านเส้นไปมาเนาะหึโหรู้ไงเยรู้ตริษานรู้ปิฏาโดอุตระเกรู้เอไอ้ห่าเนี่ยก็บ่ถูกผ่านเส้นไปมาเลยจ้ามาได้ไปบ่ครับครับล่ะครับครับมาเลยหึหึตู่เปียววาระงะเยมิงอ่ะปิดชะไล่ซะล่ะลูกหุบกะล่ะครับหึกุกกันไดตวาอ่ะมางะเยตวาเมปุกกูพยาวินดาลูกไม่อยากตะจาวินดาลูกไม่อยากนับปีเต็มเมปุกกูพยาวินซวยชะลูกไม่อยากตะจาวินซวยชะลูกไม่อยากกุกกันไดตวาจ้ะมามาถูกเนาะกุกกันไดกุกกันไดหึตู่ติยุกก็ตะสีผิดตามาครับตะนี่ตะจิงตะสียีปี้เว้ยตะสียีเว้ยตั้วปี้หึหึเปิ่นมาตั้วมาหอบปอตรัวตะลบบะดูรู้ซ้อมเยอะเลยทีนูดูรู้ซ้อมเยอะเลยทีนูเอ๊ะหึหึพยาซวยชะเสียแล้วไม่รู้ต้นโทเสียแล้วไม่รู้ตะสีผิดเนี่ยนี่มาโอ้โหဟုတ်လို့ပါပါအော်လည်းစင်မမူထက်တဲ့မမူဟုတ်လို့ဆောက်ပါတယ်ပါအဲ့တော့ဖျားဆွဲချဖို့လူသေးလားမလိုပါဘူးခင်ဗျတွန်းထုံမလို့မလိုပါမလိုပါဘူးတရုတ်ကတစီဖြစ်ဟုတ်တော့ဆောင်းပြောတယ်မထင်ဘူးလို့ဆောင်းပြောတယ်ထင်တယ်လို့ဟုတ်ကဲ့လားဗျာတို့ကဆောင်းပြောတယ်များထင်မှားလားဟင်ဟင်တရုတ်သွေးပါသူတွေသိကြရောပေါ့ကွာเอ๊ะต้องเปลี่ยนเลยอ๋อเว้ยเอ๊ะเอ๊ะเอ๊ะดํากามปฏิปรณูกูก็อยากกันมั้ย
หูเนาะหึกูก็อยากขันมั้ยปกละกุตุกังกะตะโกจี้ยินจุตุกุตุกังกะมาอากุตุกังกะตะโกจี้ยินขะนาโดจุตุกุอากุตุกังกะฉะมาหึหูเนาะอะกุบะดูตะโกจี้บงบอรุชี้ชินน่ะပြောราหนูมาบ่เปียโคโกโฮโลล่ะหึมาผิดไหนมาวูดกายีมวยยาสยิงเสิดไล่ยินขะมญาเนหึสยิงสยิงกุมบอมโนหึทีหลังเนี่ยยาทายยินขะมญาก้อมเหสยิงกุมบอมานอขะมญาจุสิดอมาโหโหหึไอ้เนี่ยสิมะล่ะเฉิงเนี่ยสิมะล่ะไจตาเนี่ยสิจุตุอากุตุกังกะมญาหึเนาะตะนี่ตะนี่กูจุตุญินแน่นี่ล่ะญังแน่นี่ล่ะไม่ရှိဘူးตะติရှိရင်ညာตะติไม่ရှိရင်ညင်းเออตะนี่ตะนี่บาแน่นี่ซะเลยญินแน่นี่คุณน่ะရှိပါတယ်ဆိုတော့ဒီကကြီးမြည်ရမှာညင်းဘောဘလာဟုတ်ကလားဟေးဟေးညင်းဆိုတာသူကဘာလို့တုံတို့သင်ရဲ့ခန္ဓာနဲ့ပေါင်းနဲ့ဟုတ်ဒီညခန္ဓာနဲ့ပေါင်းပြီးတော့သူကဓာတ်သွေးတောင်းတဲ့ဓာတ်စာကိုပဲလိုက်ရှာပေးတာဟုတ်နော်မှန်ပါဗျာမြင်ကဓာတ်စာကိုပဲလိုက်ရှာပေးရတာမှန်ပါဗျာသူကကြိုက်တာပဲသိတယ်ဇာနာသူမသိဘူးကောင်းနာဆိုတာသူ့လုံးမဟုတ်အကျိုးရှိမရှိသူ့လုံးမဟုတ်ဟုတ်နော်မှန်ပါဗျာဟင်သူကသူကြိုက်တာပဲသူသိတယ်ဓာတ်သွေးတဲ့ရင်သူကြိုက်တယ်သူကြိုက်တာပဲကြိုက်တာသိတဲ့အတွက်ကြိုက်တာပဲကျင့်ကြိုက်ဝတိပဲပါတော့တယ်ဟုတ်နော်ဟုတ်နော်ဓမ္မတေရာနဲ့တွေ့တဲ့ခါကျတော့လေသူကတိုက်ဖို့ခိုက်ဖို့ရာလောက်ပဲတိ။မှန်ပါဗျာ။တရားဤမတတ်မတရားဤသူတိ။မှန်ပါဗျာ။တိဟုတ်နော်။မှန်ပါဗျာ။အဲ့တော့စကားတွေကသူကသူ့တန်းနဲ့မတည့်လို့ရှိရင်တိုက်ဖို့ရာလောက်ပဲသူတိတဲ့ပုဂ္ဂိုလ်ကကျင့်တော့လေတိုက်ကျင့်မယ်ကျင့်မှာပေါ့။မှန်ပါဗျာ။တိုက်ကျင့်ကျင့်တဲ့ပုဂ္ဂိုလ်ကတိုက်ဝတိပဲပါမှာ။မှန်ပါဗျာ။ဟုတ်နော်။တိုက်ဝတိပဲပါမှာပေါ့။ဟုတ်နော်။တို့ဘာတိဘာသာနဲ့ကြင်မြင်ကြသည့်ဝဲမြင်ဝဲသည့်တို့ရှိနေတဲ့ရွာတဲ့သုံးပစ္စည်းမှန်သမျှအဲ့ဒါမောဟသည်ကြီးတယ်ပဲဗျာပညာသည်မှန်သမျှမောဟသည်ပဲဟုတ်နော်ရွာတဲ့သုံးနာဘယ်နဲ့တော့ပရမသည်နဲ့သုံးထားလားဘယ်နဲ့ဘယ်တစ်ခုရှိလို့မရှိပါဘူးဗျာဟင်မရှိပါဘူးပညာသည်ဤနဲ့သုံးထားတာမှန်ပါတယ်အဲ့ဒီပညာသည်ဟာအဲ့ဒါအဝိဇ္ဇာသည်အဲ့ဒါကိုမောဟမှန်ပါတယ်ဟင်မှန်ပါတယ်ဗျာမောဟသည်ရင်ကျွတ်လို့နေတိုင်းပြောနေတဲ့စကားတွေကမောဟတွေပဲဟုတ်ပါဘူး။ဟင်တိသာဆိုင်တဲ့စကားဟုတ်ဗျာ။ပရမတ်နဲ့ပတ်သက်တဲ့စကားမဟုတ်ဘူး။ဟုတ်ပါဘူး။ကျဲဟိဝဲဟိ။ဟုတ်ပါဘူး။ဒါပညာစကားတွေနော်။ဟုတ်ပါဘူး။ဟုတ်နော်။ဟင်ဒါပညာစကားတွေပဲ။အဲ့ဒီပညာစကားကြည့်ပြီးတော့ဟိုကဓာတ်သွေးသမားကဒါတဲ့ဟိဒါမတဲ့ဘူးဟိဓာတ်သွေးရတော့တူတောင်းတဲ့အတိုင်းကျွတ်တူညင်ငါရှာပေးနေတာ။ဟုတ်ပါဘူး။ဟင်ဟုတ်နော်။ဟုတ်ပါဘူး။အဲ့ဒါเอญญไคนาหลุดตาก็อัตตบล็อกสิเนาะทีนี้ทีนี้ทีนี้โหก็เอ๊ะเอ๊ะถ้าภิกขุก้องกังมาบ่บ่ว่ามาเอ๊ะเอ๊ะเอ๊ะก้องกังก้องกังกูนลันทูแม้ไม่ถึงบ่อย่าตูหลูมาบ่นี่ดิตาตาตูกูนลันทูบ่บ่อบ่วูก้องกังอ่ะหิหิเออโดๆก้องกังกูก็โหโกมาบ่นี่ดิตาตาตูกูตลอดกูโหบ่าร้องจี้ออกทั่วออกมาออกชาออกลงออกมาทีนี้มามาเลยเผียหุยาหึจุตุมากูจี้ไล่รู้สิยังโทกังมาบ่มาตนอมากูกูกูถึงจี้มานี่เนี่ยหึหึกูกูกูถิ่นจี้มานี่เนี่ยกูกูกูถิ่นจี้มานี่เนี่ยขะมญารู้ซูกันมามาบางรอซูกันก็ตะกูจี้ตะกูจ้ะตลอดกูทวานได้ทีเนี่ยมาๆๆหึหึซูกันตังละหึตะกูตลอดจี้เลยจ้ะหึหึตูมามาญาติขะมญารู้โหยาหึดากูซะยิงซิซีจินโลที่เป็นนาตุกูพะยาฮอล่ะဟုတ်နော်သူ့မကံမှာကုကွယ်ရရှိတယ်တဲ့ဟုတ်ကလားအဲ့ဒီကံကုကွယ်တော့ဘယ်လိုကံမျိုးလို့ဆိုတော့ကောင်းတာလုပ်ရင်ကောင်းတာလုပ်လို့ဆိုတာလုပ်လို့အဲ့ဒီကိုလုပ်တဲ့အလုပ်ဟာကိုအမွေဘယ်လိုမှတ်လိုက်ပါမှန်ပါဗျာ
ถูกเนาะเอ๊ะถูกเนาะกูลุบได้ลุบอ่ะกูอมุยเบ้หลุมัดไล่บาอาจารย์เนี่ยลุบๆอเปียวเนี่ยลุบๆกูที่เลี้ยงลุบๆมามาลุบธรรมมาเนี่ยเอรากูอมุยจีได้มัดบาเอ๊ะเออดูมวยกันนี่กูเฉยที่เบเนโรเฮ้หึเอ๊ะเบมวยริอยู่ท่าโหเบมวยริสู้ท่าโหสู้มวยริสู้ท่าเลยสู้มวยริหึคุยมาละนี่ๆมาจําไม่ถูกครับจําไม่ได้ครับบาละครับหุบล่ะไม่ปาผู้หมดล่ะครับหุบป่ะมะล่ะเฮ้หึปาได้เลยครับหุบล่ะเฮ้อเมียสิ้นซาบาเด้อห่อนี่งาจิกตะพยาห่อအမြဲစဉ်းစားအမြဲစဉ်းစားပါဠိလိုအပိနာတုတ်ခေါ်ပါတယ်ဟုတ်နော်ဘာဖြစ်လို့လုံးမေတ္တာလုံးလို့ဟုတ်နော်ဘလောင်းမေတုံးဆိုဆင်တဲ့မေရေလူပါဟုတ်မှန်ပါပါဆင်တဲ့မေတယ်သူဆင်ကြဘူးလားတူတော်ဟိုဆင်မသွုံးဘူးတော့မသိဘူးစာရင်းနဲ့တခါတလေမေ့နေတာမစားဖြစ်ဘူးမှန်ပါမှန်ပါစာရင်းမေ့တခါတလေသွားရင်နဲ့မိနေလေလေးပဲထောက်ရဲ့ကြီးတယ်ဗျမမကြီးနေရဟုတ်ဟင်ဟင်အဲ့လောက်မိအဲ့ဒီလောက်မိတဲ့ဟာတော့ဖင်ဦးသီးကသင်ပေးပြီးရင်ဖင်ဦးသီးနရွက်တိုက်ရင်တိုက်တယ်လို့သူကသွားတယ်နော်ဟုတ်နော်ဟုတ်ပါတော့ဟုတ်ပါတော့ဘာလို့တစ်လုံးကြီးကောလိုက်ဟာဆိုလေထုတ်ကိုပြေထားပဲဟုတ်ဗျဆွဲလိုက်ဟာဆိုလေထုတ်ဆွဲတာပဲကဲတလောက်မေးတဲ့ဖင်တောင်ခိုင်းရရတယ်တို့ဆရာသမားတွေကတို့တက္ကသမားတွေတို့တွေကိုဟင်ဟင်ခိုင်းထားတာဘလောက်ရှိပြီတော့ဟိအထက်သွားဖို့ကောင်းကံစုဖို့ကောင်းနာလုပ်ဖို့ပြောထားတာဘလောက်ရှိပြီတော့အချိန်ပေါင်းများနေပါပြီခင်ဗျာမေးမမေးလုပ်ပြီးပလားမေးပါလေလုပ်ပြီးပလားမေးပါတော့ဟုတ်ဗျာဖင်ကတက္ကခိုင်းတက္ကကိုပေါ်ပြေးထားတယ်တို့ဟာရီကပဲနဲ့ဆယ်ကားခိုင်းမှတစ်ခါလောက်မလုပ်နင်းလားနင်းလားနင်းဒီလိုပါဟင်ဟင်တို့ဆင့်တဲ့မိတယ်လူသားကဆိုလူဒီဆင့်တဲ့မိဟင်ဘာဖြစ်လို့တို့ဆင်းသည်ဦးသည်ခိုင်းရင်ခိုင်းတယ်လို့ထလို့ထတို့ကဦးသည်ခိုင်းနိုင်မလုပ်ဘူးမှန်ပါမှန်ပါမအားသေးလို့ပါဘယ်နဲ့ညနေနဲ့ဟုတ်ဗျာဟင်ဘာကြောင့်ညအကြောင်းနဲ့ဟင်ဟင်ဟင်ဆင်းသည်အဲဟိုလူသည်ဆင့်တဲ့မိကြီးဆိုတာဟုတ်မဟုတ်မှန်ပါပါဘုရားဟုတ်ကလားဟင်ဒီတိုင်းမဲ့မိကြီးနဲ့နေတော့မှာလားနေလို့မဖြစ်တော့ပါဘူးခင်ဗျာဟင်မဖြစ်တော့နေကဘာလုပ်မှာစူးစားပါဘယ်မြတ်သွားစူးစားမှာပါလိမ့်မယ်ဟင်မဟုတ်သာသွားလုပ်ပြမင်းနဲ့မှန်ပါဟင်ဟင်ဟင်အဲ့တော့တို့မိကြီးနဲ့ဒီလိုနေရင်တို့ပြောတဲ့အတိုင်းဆိုသိုးကံပစ်ချတဲ့နေရာခါရမနော်ခါမယ်ဟုတ်နော်ခုနပြောတဲ့တို့ပေးရအောင်မယ်ဟုတ်နော်ပေးရအောင်မယ်ဆင်ကြီးမပေးရအောင်မယ်ဆင်ကြီးမမင်းဆင်ကြီးမဟုတ်ပြီးတော့ဒုတိယကအင်းငါအသေးမလို့သေးဘူးပဲဆင်ကြီးမဆင်ကြီးမမဆင်ရင်လို့ရှိရင်ပေးရင်ခင်ဗျားတို့မပီပဲဖြစ်မနော်မှန်ပါမှန်ပါဗျာပီရင်ခင်ဗျားတို့မပီပဲဖြစ်မနော်မှန်ပါဟုတ်ကလားဟုတ်ပါဟင်မှန်ပါအစွဲရှိနေပီတယ်လို့ပြောမလားမပြောပါဘူးခင်ဗျာမပီပဲဖြစ်ပါမနော်ဟင်ဟင်ရှင်နှုံးကတီထားရင်ရှင်နှုံးကတီထားမှတီတော့တီမှာမှန်ပါရှင်နှုံးကခင်ဗျားတို့ကိုကိုကိုရှင်းနေရင်ပီမှတော့ခင်ဗျားတို့ပဲနေတော့ဟင်ပြီးမှမထင်ဘူးပါပါအစွဲနဲ့ခင်ဗျားပေါ်ကြရတော့မယ်ဟုတ်နော်လူတော့တည်မပေါ့အစွဲမတည်နိုင်ဘူးဟုတ်နော်လူတော့တည်ရင်တည်မှာပေါ့အစွဲမတည်ဘူးခင်ဗျားဟုတ်ပါမလားဗျာမှန်ပါတယ်ဟုတ်နော်ဟင်တည်နိုင်ဘူးဟင်အဲ့တော့တို့ဘာတော့ညဟိုကောတံပီပီထင်နော်ဥဒိနာမင်းရဲ့မိဖုရားနှစ်ယောက်ပฏิပခလေးဟင်မိဖုရားသုံးယောက်ရှိတာပါသို့တော်ဝါသုလဒတ္တာကတော့သူဟာသူဘာမှပြဿနာပေါ်ပါဘူးတာမဝရီနဲ့မာခန္ဒီနဲ့ပြဿနာပေါ်တာ
ုတ်เนาะตามาวารีကဟိုတတိမျိုးယူမာဂန္ဒီကပုံနာမျိုးယူဟုတ်เนาะဟုတ်ตามาวารีကဘယင်ကြိုက်လို့ကောက်တာမာဂန္ဒီကသူ့အဖေကဆက်လို့ဘယင်ကယူထားတာပါအဲ့တော့ကြိုက်လို့ယူတာနဲ့ဆက်လို့ယူတာပဲဘယ်သူ့ဘူးပွဲမထင်တော့ကိုကြီးကိုကြီးစာပေါ့ပုံတော့ကိုကြီးစာပေါ့ကွာမင်းဟုတ်ဟေးဟေးဟေးအဲ့ဒီဖြစ်တော့အရင်ကတော့အဲဗမာမှာပဲမာဂန္ဒီနဲ့ဖယားနဲ့ကမတည့်ကြသူ့ကိုမှုကျုံးမယူပြောထားတော့သူ့မာဂန္ဒီရဲ့မိဘများကအင်္ဂါလက္ခဏာကိုကြည့်၍အဲ့ဒီဖရာရဲ့ခြေရာကြည့်ပြီးတော့ဒီပုဂ္ဂိုလ်ကသူတို့သမီးနဲ့တာနေဆိုပြီးတော့ဖရာကိုသူတို့သမီးနဲ့ပေးစားတာလေမှန်ပါပါဘူးဟင်မှန်ပါပါသမီးနဲ့ပေးစားတာမှန်ပါဟင်မှန်ပါအဲသမီးနဲ့ပေးစားတော့ဟိုကအဲ့ဒီမိဘနှစ်ပါးသည်ဒီလိုပြောလို့ရှိရင်သူတို့အနာခံဖြစ်မယ်ဆိုဖရာကသိတယ်အနာခံဒီမဲ့မိဘနှစ်ပါးဟုတ်ဟင်မှန်ပါအဲ့တော့ငါပြေသမတတ္ထဟတုံးကမနမင်းရဲ့သမီး၃ယောက်လာပြီးဆက်ထားတော့ငါဆက်တွေးတော့ဆက်တွေးပေါက်လို့ငါမစင်စားခဲ့ဘူးမင်းတို့အဲသမီးကြတော့ဟိုမာဂန္ဒီသမီးဆိုတာသမီးထင်တယ်နာသမီးဆိုချီမရှိဘူးအီမရှိဘူးဟုတ်ဗျာမင်းတို့သမီးကြတော့ချီရီအီရီနဲ့ပေါ့ဗျာဟုတ်ဗျာချေချေကြီးကြီးသေးကြီးနေပေါ့ပေါ့ဗျာချွဲကန်းနေတလိတ်ဒီနေဟင်ဟင်နင်တို့ဟာချီမနဲ့တောင်ငါမကုတ်ချုံမျိုးပါပါအဲ့တော့မလို့ချင်းမလို့ချင်းမှုပြောတာငါအမှုချုံမျိုးချုပ်ပြောမှာနေအောင်သူသူကတေးတာကိုကတော့အဘိဘနှစ်ပါးတော့အနာခံဖြစ်သွားပြီလေဟင်မိဘနှစ်ပါးတော့အနာခံဖြစ်သွားပြီဟင်မာဂန်ဒီကတော့ဖျားပေါ့အဲ့ဒီမှာခင်မကြည့်ပါပါဟင်ตุกุโดกันกองတော့သူသူဦးလေးဂျန်ရဲ့သူကဟိုဥဒိနာမင်းကိုသွားဆက်မိဖုရားသွားဖြစ်တာဥဒိနာမင်းရဲ့မိဖုရားသွားဖြစ်တာဟုတ်เนาะဖုရားကတော့မယူဘောဟိုတော့ဥဒိနာမင်းကတော့ယူတော့ဘောသူကခြေတော့ပေးလုံးကြိုက်တဲ့ဟာကိုဟုတ်ဗျာခြေတော့ပေးလုံးကြိုက်သူကတော့ယူတာဘောဟုတ်မကြိုက်သူကတော့မယူဘောဒါတော့ဟုတ်တာဟုတ်ဗျာဟင်ဟင်သရုပ်သမီးတင်ကြတာလားခြေတော့သေးလို့ကြီးပါယူရရတာလားခြေတော့သေးလို့ကြီးပါယူရရဟုတ်ရောဟုတ်တယ်နော်ဟင်ဟင်သရုပ်သမီးရတာကောထားလားလုံးလေးမရမှာကောဘူးရဟာအမနင်းခုမဟင်ဟင်အဲ့ဒီမှာပြင်ပြီအဲဖခင်ကကိုသားမင်းပြီးသွားတို့ရောဟိုအရေကတော့တို့ရောဇာလန်နေရောအများကြီးပါဗျာလူရင်းကတော့ခုတ်သုတ်တရာတာမဝရီရဲ့ကျုံမခုတ်သုတ်တရာကဖရာတရားနာပြီးတော့တာမှဖြစ်သွားပါမှန်ပါဗျာဟင်မှန်ပါတယ်ဗျာဒီတာမဝရီနဲ့သူနဲ့ဟိုရှိတဲ့900ကနောက်ကပါရမီပါမှာပေါ့လေအဲ့ဒီခုတ်သုတ်တရာကျုံမခေါ်တဲ့တရားနာပြီးတော့တာပါနေဖြစ်ကုန်တာမှန်ပါဗျာအဲ့ဒီကနေပြီးတော့ဖရာကြည်ညိုတာမှန်ပါအဲ့တော့မာဂန္ဒီရန်သူကိုသမဝရီကကြီးညူတယ်ဆိုတော့တဲ့ပုံပေါ်ပါတဲ့ဟင်ဂျန်သူအားပေးလေမှန်ပါတဲ့ပုံအဲ့ဒီကတည်းကသူတို့အချင်းချင်းဟိုတေးထားအမျိုးမျိုးပေါ်ဗျာဟိုတို့ဝါလို့ကြတဲ့ပေါ့ဟိုတို့ဒီသမဝရီဒီကြောင်းဂျန်သူအမျိုးမျိုးမာဂန္ဒီကလိုက်လုထားပါဥဒိနာမင်းဆိုကလည်းဟိုယုံတဲ့ခါယုံတယ်မယုံတဲ့ခါမယုံဘူးတို့တော့ဟိုကတရားရှင်ကိုဥဒိနာမင်းဆိုလည်းနောက်ဆုံးသူကိုယ်တိုင်ကိုကြတော့မှာတာပါဟုတ်ဗျာမာဂန္ဒီအကြံမအောင်ဘူးဟုတ်ဗျာအကြံမအောင်တော့ဥဒိနာမင်းသောတူဥယင်ပဲထွက်နေတော့ကိုအဲ့ဒီသာမဝရီနဲ့သူ့ရှိတဲ့900ကိုအကုန်လုံးအောက်ကနေပြီးတော့တို့ဘာတို့ခုခေတော်စီရီပေါ့ဗျာဟုတ်ဗျာအဟောပါတဲ့စီရီနဲ့တခါတည်းတိုင်ဒီဟွာလုပ်ပြီးမိရှုပ်ပြီးတပ်ပြေးတာမိရှုပ်ပြီးတပ်ပြေးတာမိရှုပ်ပြီးတပ်ပြေးတာ900လုံးသေးတယ်900လုံးသေးတာမာဂန္ဒီနဲ့သူ့ရှင်မျိုးတွေတတ်တာပေါ့လေ။ဟုတ်ပါဘူး။ဥဒိနာမင်းစောပြန်လာတော့အဲ့ဒီအကြောင်းသိ။သိတော့တခါမာဂန္ဒီနဲ့ပတ်သက်တဲ့အမျိုးဆိုလို့ရှိရင်ပခက်တွင်းကမချတတ်ဖြစ်တာ။ဟဲ့သူနှစ်သက်ဆုံးကြီးကိုဟိုကတတ်ပြထားပေး။ကျေနပ်မှာလည်းလား။ကျေနပ်ပါ။ဟင်?ဟုတ်ပါဘူး။ဟင်သူနှစ်သက်ဆုံးကြီးကိုတတ်ပြထား။အဲ့တော့ဟိုကမကျေနပ်တော့အခုတတ်ပြသွားပေါ့။သူရင်းကတော့တာပါပဲ။ဟုတ်ပါဘူး။အဲ့တော့ဟိုဘက်ကလည်းဟို
โอ้บารุตามาวรีเนี่ยคนยาตีเลยตีไปกันแล้วมากานีเนี่ยเตชุยมิโยลงตีเลยเฮ้ดาวพยาดวาบีชาวเดียห่างอาจารย์ตัวรุ่นเนี่ยเป็ดตีเลยพยาเป็ดดูดีวิเป็ดดูเสียงมาตเลยนี่ยาวลงตีบาตราลุมีรำมุกเป็ดดูดีวิเป็ดดูเสียงมาตเลยเรื่อยๆไปมั้ยเฮ้ตัวเนาะเป็ดดูดีวิเป็ดดูเสียงมาตเลยเรื่อยพยากะพยาบุมีเลยยังงามีละตีแล้วน่ะไปลงตีละไปป่ะน่ะไปลงตีเลยพยาลูชอบมาพูคุ้มบ่กูเอ๊ะดีโลรอบพิษตัวไปอ่ะไอ้เราประตูตีอยู่ประตูชิมาตะเลยมีเลยยังเลยปัญญาศีลครับหึโตโลซวยน่ะน่ะไปลงตีเลยเปียงพอหึน่ะไปลงตีน่ะไปลงไม่ชินพยาชอบมาโตโตชอบชินน่ะပြောတာလေหึหึตลอดตามาวดีเนี่ยนอกบาคุณเนี่ยก็อำนาญเนี่ยล่ะมามาตะกี้เนี่ยอเมษินจริงนี่ล่ะมามาถูกเนาะมามาอเมษินจริงนี่ล่ะมามาถูกเนาะมามาตัวอเมษินจริงนี่แหละปกโกตอดตามาปกูฤกูมามาพี่รอมีหลองไดต้วยในเฉิงจ้ะตามาวดีก็ပြောทุกคนเนี่ยกูหึโตมานอกกะโหจ้วยสิโหลเด้งาญีญีมามากันนี่เนี่ยบ่มาไม่ใส่มูเด้ตามาวรีใส่นี่สิท่ามามาเนาะมามาเนาะตามาวรีใส่นี่สิท่าเมดุโหจ้วยชื่อโลขันหาล่ะงาญีมามากันดีเนี่ยบ่มาไม่ใส่ปูเด้มามาเอ้อเงรุมากันดีกูเมตตาบัวจาสุมามาเมตตาบัวไปถูกเนาะมามาพี่รอดูรุที่เตียมาตีได้ด้วยหิจอกมะล่ะเปียจอกดอกไม่ตีกินก็ตีท่าล่ะมามาหิตีတော့ตีทวาดาพ่อมามาเอ๊ะตมุไม่ตีเงี้ยตีท่าได้ด้วยตีတော့ไม่ตีတော့อูพ่อหลูတော့ตีจริงตีมาพ่อบารมีไม่ตีกูมามาเอ๊ะมามาตีတော့ตรุไม่ตีกูมามาตรุบ่อยาเนาะมามาหึเอลุมีดิตะวงงตอกนี่เด้ลีเบ็ดลีตันมีจากะนี่ชุมัดตาตะชู่ก็ตะการะหาเส้นตะตะชู่ก็อนาคันที่หยอกป่ะมีหงหงจากะนี่ชุมัดตาเลยเตียมาจောက်တဲ့ပုဂ္ဂိုလ်အဲ့လိုရှုနိုင်ပါမလားရှုနိုင်ပါဘူးခင်ဗျာတို့အများလေးဘက်ကလောင်လေးရရင်သရတာမလောက်တော့မရတို့ဟာလေဟင်ဟိုမရနဲ့သားနဲ့အားထားပါတော့မရလူကြီးတွေပါလေဆိုရင်တော့ပူရဟင်ဟင်မရရှိနဲ့မရလူဘယ်ကပူရမထင်လို့မရရှိတဲ့ပုဂ္ဂိုလ်ကပူရမယ်ခင်ဗျာအာဘာဖြစ်လို့တို့ဗျာဟဲ့ဘုရားတန်လာရုံနဲ့ဒီမှာဗျာဘသူကတော့ဟိုမယလူကြီးကမယလူကြီးကဘုမသူရမှာဟုတ်ကဲ့အာအမလူမယလူကြီးဘာမှရှိဘူးလေဗျာဟုတ်လားဟဲ့ဟဲ့ခင်ဗျာဖောင်းပြောတယ်များထင်တော့ဖောင်းပြောတယ်များထင်တော့ဟဲ့ဟုတ်ကဲ့လားဗျာဟဲ့เอ๊ะมายะลุกกะปูซูตะบอดไกมีปุ๊เนาะมายะลุกกะปูซูเตะเซ็งชะอูเลยเปียเอ๊ะเอ๊ะเซ็งชะอูเลยเปียเอ๊ะโหกะมากานีจ่ารอตู้ตัดถาแลตะตะตาลาหมอกูเนาะตู้หว่าแค่ไม่จีเบ้กูเปียแค่ไม่จีรอโหตู้ชี้แต่ชวยมิ้วดีรอตู้เลบินนี่หลอกไปฉันทาตะบอเปียกุนด้วยเนี่ยမြုပ်ပြီးတော့ထုံတန်ထုံချက်နဲ့တိုက်ပြီးတော့တတ်ပြီမာခန္ဒီကြတော့လို့မဟုတ်ဘူးစီကျအူကြီးတည်ထားရပါတယ်ဟင်ဦးတီတမင်းကဘောကနေကြည်နေတာလေအနာပကွယ်သားကပေးရခင်ရတာလေခင်ရတာလေမှန်ပါသူ့ပေါင်းနေသူ့ခန္ဓာကိုဓာတ်နဲ့လှီလီပြီးသူ့ကိုယ်သူကြော်ပြီးစားပြီးပေးရတက်တက်တာတာနေမှာနော်หึหึได้ดาวนี่ปอมลีไลหุบยะถั่วละได้ตาจ่อไลเอรานี่กอกซาไลหึมียีเสียอีนี่มาเนาะหึโอ้โหจริงยาเอ๊ะเอ๊ะเอโลลุโดเอ๊ะโหใส่ชื่อตรอโหอูดินามิงก็เลยหูหญิ้นในตัวเนี่ยดูเนาะมามาเลยครับนอกซ้องบามาไม่ใช่มาดูเตียชาไม่ตีไม่ชิ้นไอ้ล่ะอ้าฤลีๆพี่จ่อจ่อพี่ซ้าไอ้นี้เนี่ยเตียชา
เอ้อดูก็รอคุณน่ะบอกเลยไอ้ยิงก็เลยบ่ามามาไม่ใช่เว้ยอายุนอกไล่นี่แต่ปกกูถูกเนาะตัวอายุ5บานอกไล่แต่ปกกูกูอำมาแม่แต่ปกกูกูสิ้นยิงมุไม่ใช่แต่ปกกูกูตติไล่ลูกปกกูกูถูกป่ะไอ้ขาจ้ะรอบะยิงก็ทีหลอกนี้ยะเสียมะล่ะสว่าอากาตะสิไหนสิมาเนาะหิบีก็อาณาปะกวยตาดิก็บะยิงก็ไข่มาอ๋อเนาะนินโนดิหลอกที่ยะเสียดล่ะสว่าสิมาเว้ยสิบาเลยครับกูพี่ชู่ดล่ะตูญาพี่ชู่ดล่ะตูญาพี่ชู่พี่ตีป่ะถูกเนาะถูกป่ะครับหิโหตามาวรีรู้ว่ากูพี่กูชู่พี่ตีล่ะถูกป่ะครับถูกเนาะนี่ตามาวรีโตก็กูพี่กูชูราโตมากันดิกูเอบามากวนเปียวถูกเนาะเมตตาปวาไล่บาตีดิถูกเนาะถูกเนาะหึโหมากันดิจ่ารอตุนญาพี่ชูพี่เตราหึเออกูพี่กูชูพี่อ่ําแน่ตีได้ปุกกูอ่ะตการากันอนาคันสรอกอเนกซงโตตการากันปุกกูซะยินนับพี่เบลิมามาครับอนาคันปุกกูซะยินตัวตุระวะตะธรรมบุญตั้งตัวมาดิมามาครับหึหิตั้งตัวมาถูกเนาะโหก็တော့อากาตะอเค้ไม่จีได้นะလုံးไม่ตายได้สိတ်เนี่ยตีได้ด้วยเบยตัวมั้ยทีนี้เย่ป่ะนับกี่ไม่ผิดไหนมุล่ะนับกว่าไม่ซาไหนมุล่ะไม่ยอมไหนก็တော့นับกว่าไม่ซาไหนมุล่ะซาไหนมีเบยอ่ะเบยเปียนับกว่าซาไหนโหกลาเปียตัวก็တော့มีเบยสู้นับกว่าซาไหนโดรู้โหกลาเปียเออดูอ่ะน้อยกว่าเมียสามล่ะลูกป้ามาปอเปียงเงี้ยงเงี้ยตั๋วเลยสุดเลยอ่ะปารมีลุกผู้ยาตีดล่ะยาไหนก็บ่เตบิเตบิชิงแล้วเตบิปิดตาผิดแล้วชิงแล้วเตบิปารมีมาสู้ลูกไม่อยากเป็นตริษาผิดแล้วชิงแล้วเตราเป็นปารมีมาสู้ลูกไม่อยากรอได้บัวดิห่มเนาะห่มครับห่มเนาะมาครับปารมีมาสู้ลูกไม่อยากเอ้โหคุณน่ะก็บอกได้โหนับดีแต่ตัวได้ปุคคูก็บารมีสู้ลงไม่ได้นะยากแน่ครับเนี่ยปาตัวอะไรไม่ชุบมาไหนมุล่ะชุบมาไหนล่ะเว้ยพวกญาติบ่งยောက်ได้อนาคตปุคคูอ่ะตาพี่ชุบไหนมาพอชุบไหนครับเนี่ยถูกเนาะครับทีรู้สู้ตามาวฤฑุโตเตไม่เตไม่เตครับชินมาเลยครับปอมมานี่มีรู้ล่ะอืมเนตบ่งดีนี่หึถูกเนาะครับไอ้โหมากานี่รู้จ้ะတော့เตไม่เตได้ป่ะครับโหกล่ะหิหิเอรากูพญาก็ดีหลูโดหลูรอเพียงหูกองหูกองมากะเตะกว่าหูกองมากะมาเตะกูกว่ามาเปียวกูครับมาๆตัวเราปรมาเปียวรากูอัปมาดออมตะมตะมาเม้ได้ปุกูไม่จริงดิไม่เตจริงไอ้จอมเตียครับถูกเนาะปมาดอมิสุโนปตันเนี่ยหิตติไม่ใช่เว้ยไม่เมนี่ตูติเตจีนเนี่ยจองเตียอ่ะมามาถูกเนาะครับถูกเนาะมามาเอ๊ะเออไม่เมนี่ได้ปู่กูอ่ะโหซาสุเรียโหกังกังซูมินีฉายาตัวมาทีนึงครับครับเอ๊ะกูว่าโหเตจีนเนี่ยจองเตียပဲดิเออเปเล่ปู่ตัวมาจองเตียပဲถูกเนาะตติไม่ตติရှိได้ปู่กูอ่ะတော့ดูคุณน่ะပြောเลยโหนับดีเตียมาจองเตียได้หมดล่ะมามาถูกเนาะไม่เตจีนเนี่ยจองเตียดูได้อยู่ยาได้ถูกครับอัปมาดันดำยันติมาตีได้ปุกกูฮะตีดองตีได้ลูกไม่มีหูเนาะอัปมาดันนามยันติตีดาดองตีอย่าไม่ยอมหูโลสาสุเฮ้ยเนาะบาเพลโลดงบารมีก็ชิงไปตัวมาหูเว้ยดูวิบูเสียรอพญายีเปียวลิเปียวตาชีบาเรเตียอาทุเดกะนาเรจินเนผิดเอริกาจาดูบารุญาณก็รอนายินนาราติဟုတ်လားနာရာတိရဲ့ဖြစ်ဖြစ်တိဒီလိုမဟုတ်လားမှန်ပါဘူးညင်ကအဲဒီကဝင်ဖြစ်တာဒီတိုင်းကြီးပေးထိုင်ပြီးပိုးဆိုးမှာပေါ့ညင်ကကဒူးင်းနဲ့ဝင်ဖြစ်တဲ့ထင်တယ်ဟင်ဒီတိုင်းကြီးဆက်တယ်ဒီတိုင်းကြီးသာပေးထိုင်နေသေးမှာပေါ့နဲ့ဖြစ်လိမ့်မယ်တဲ့ညင်ကအဲလိုဝင်ပြီးတော့ဖြတ်မှာအဲဒီခါကျအဲဒီညင်ကိုပြန်ပြောလိုက်တဲ့ငါမသေးဘူးသူ့ဟာသူသေးတာလို့ပြောလို့လိုက်တဲ့ဟင်ဟင်အဲအမှန်နဲ့သေးသွားတဲ့ပုဂ္ဂိုလ်လူတော့သေးရင်သေးမှာပေါ့လေဟိုခုနမှတ်နေတဲ့ယောဂီအရုပ်သေးမလားမသေးပါဘူးဗျာဟင်ဟင်အဲ့ဒါပြောတာဝီဝူဆရာတော်ကခုအပမတနာမီယန္တိကိုပြောတာဟုတ်နော်ဟုတ်နော်ဟင်တတိရှိတဲ့ပုဂ္ဂိုလ်ဟာသေးတောင်သေးတယ်သေးရမရောက်ဘူးတဲ့သေးတယ်မမြင်ဘူးတဲ့
หิยีปมัตตะมตายะถาตีปุคคูก็တော့ตติไม่ရှိဘူးဟုတ်ပါလားလူတော့လူပဲမသိသေးဘူးဒီတိုင်းပဲตติไม่ရှိဘူးအဲตติไม่ရှိတဲ့ပုဂ္ဂိုလ်ကသီလနဲ့အတူတူပါပဲกว่าဟုတ်ဟင်ဟင်ยีปมัตตะมตายะถาဆိုတာตติไม่ရှိရင်ရှင်းနေလဲအသေးပဲလေပါရမီမမတူတော့ပါရမီတက်သေးလားမတက်ဘူးတော့ဟင်ဟုတ်နော်ပါရမီမတက်ဖြစ်တို့အသိပင်နဲ့ပြောလို့ရှိရင်စိုက်ထားဟင်စိုက်ထားအညွန့်တက်ရင်ရှင်နေပဲထင်တယ်စိုက်ထားတဲ့သိပင်အညွန့်မတက်ရင်ဟုတ်ဗျာစိုက်ထားတဲ့သိပင်အညွန့်မတက်ရင်သေးတာပဲလူလည်းပဲတို့လူပင်ကြီးတော့စိုက်ပြီးပြီလေတတိမပါလို့ပါရမီမတက်ရင်ဘယ်လိုတော့တို့ဟာဒီသေပင်ရှင်ပင်များစရင်ခေါက်ရရဘယ်ဘက်များမထင်တော့ဟုတ်ကလားဟိုခမားသေပဲများတာတော့ဇနီးတွေဘာတွေနဲ့မို့မယားတွေဘာတွေနဲ့မို့ဟိုမရလွတ်တည်ကြတော့ဘယ်လိုနေမလို့ဟာတော့ဘူးဆိုပါရဲ့ဟာဘာဖြစ်လို့တော့ဘုံမရတော့ဘာလို့ဖြစ်နေလဲဟာဘုံမရတော့ဘာဖြစ်နေလို့လဲဗျာဟင်ဟင်ဟင်ဟုတ်ကလားဗျာဖုတ်ပြရတော့ပါဆုံးကြီးမူတယ်ဗျာဟုတ်ကလားခဏသူများတော့မူကြုံနေချူဆရာတော်ဟောတဲ့ဟာကြားဘူးဟုတ်ကလားဟဲ့သူခင်ဗျာကတော့ရှက်မှာပေါ်ဟဲ့ဘူးကွာပြောကြည့်မပြောပါနဲ့ဟင်အစာဦးရရဆိုဟုတ်ကလားဟုတ်ကလားဗျာဟင်ဟင်ဖခင်ကဒီဟာလေးခါတာတကုတ်ပဲဟောလိုက်တာလေဘသူသည်ပေ၍ဘသူသည်ရှင်းပါကလေးဆိုတော့ตาไปပြောလိုက်တယ်ခုနတာမဝရီအုပ်စုနဲ့မာဂာနေအုပ်စုလေဟုတ်ကလားဗျာဟင်အဲ့တော့တို့ဟိုခုနကဟိုစခဲ့တဲ့စကားအတိုင်းပြောသွားလို့ရှိရင်ဟုတ်ဗျာကိုကူကူမတိခင်ကတေထားတော့ဒါဒီတရားအုံးမဲဟုတ်နော်နေတိုင်းဆင်ကျင်ပါတယ်အချိန်တိုင်းဆင်ကျင်ပါတယ်ဆင်ကျင်တာတတိထင်တယ်တတိရှိနေရင်တေတော့မတည်ဘူးတဲ့တတိမရှိရင်နေလဲအသေးပဲတဲ့အဲ့ဒါပြောတာထင်ပါတယ်ဟုတ်နော်တတိမရှိတဲ့ပုဂ္ဂိုလ်နေလဲအသေးပဲတဲ့ဟုတ်ဗျာဟင်တတိရှိတဲ့ပုဂ္ဂိုလ်သေတော့မသေးဘူးတဲ့ဟုတ်ဗျာဒါဝင်မသေးခင်ငါတဲ့ကငါသေးအောင်မငါသေးအောင်မဒီတတိအမြဲရှိထားဟုတ်နော်အဲ့လိုတတိရှိထားတဲ့ပုဂ္ဂိုလ်သေရအောင်မှာကိုကိုသေရမှာကိုအမြဲတမ်းသိနေတဲ့ပုဂ္ဂိုလ်ตีตีได้กาละโอ้ดางาซ้อซ้อกาเนี่ยด้วยถ่าล่ะเพิ่นตนหลุดတော့ตนหลุดบ่ออกมั้ยตนหลุดดางาซ้อซ้อกาเนี่ยด้วยถ่าพี่ตาเพิ่นตนหลุดซ้อซ้อกาเนี่ยด้วยถ่าล่ะกูเนี่ยหุบยะด้วยมาถ่าได้ปกูสุตีเนี่ยตั้วมาเนาะหุบยะพี่รอคุณน่ะแล้วมากวยกินก็คว่ำถ่าหุบล่ะนี่มีตาตูเนี่ยတန်ငါနဲ့လင်းနဲ့ငါနဲ့မယားနဲ့ငါနဲ့သားနဲ့ငါဟာငါတိုင်းထားသားဟာသားတားငါဟာငါတိုင်းထားသမီးဟာသမီးတိုင်းထားငါဟာငါတိုင်းထားလင်းဟာလင်းတိုင်းမယားဟာမယားတိုင်းထားလိုက်ရင်ဒါကွဲနေတာထင်တယ်မှန်ပါပါအဲ့လိုကို꿰ထားအောင်မှန်ပါပါဟုတ်မှန်ပါအဲ့လို꿰ထားလို့ရှိရင်အဲသေတော့ကိုလန်းကိုသွားနိုင်တယ်ပေါ့မှန်ပါပါဟုတ်နော်ဟင်သူပေးထားတဲ့ဥပမာရှိပါသေးဗျတို့ကဟိုသင်္ကန်းညုံသေးတဲ့မှာတို့ကဘုလိုပြောတာဟင်ဟင်းကျက်တယ်မညုံဆိုမညုံမညုံဟင်းကလမဟိုဟင်းတို့ကလမဟင်းဟင်းချက်ချင်းကြနေလာမလို့ကျက်ဒီကိုစက်ထားမနေ့ကျတော့မညုံက6နာရီဆိုရင်တို့ကဈေးကဖွင့်ပြီ9နာရီခွဲတော့ကတည်းကသွားဆောင်နေတာဟင်းအဲအဲ့ဒီမှာအဲတို့ဘာတော့ยินดูเดมันอยู่สิ่งที่ตรงนี้พอถาติหึหึเชิงวินเลเลเฉยเจ้าอุเทกาเจ็ดดีกาอสากอกเดเจกาคอกหึไม่ไล่เดเจกาไม่ไล่ตนเนเจกาตนขุดเดเจกาขุดหึมามาชิงญากาจี้เดตูรุเมียนนี่ดาเวยินดูอุเทราเลตูรุเมียนเนဟင်မမသေရမှာသူတိလို့လားဟင်သေရမှာတိဘူးဟိုစင်းနေတော့မော်ဟိုချိန်ဝင်နဲ့အဲအလေးဟာသူတို့ထဲချိန်ပြီးရောင်းမယ်ဆိုတာသူတို့မသိဘူး
ตติมาไม่ရှိတာตติมาไม่ရှိတာเบยตินี่ตติရှိติมาบ่ตรุญญีเนตวาระปุคคูริโดลุญญีเนมาบ่โดลุญญานเนมาบ่เป็นเฮ้เนาะตรุว่าฎากองนี่ฎาตุยเนฎากองผิดแต่ด้วยญีเนตวาระโดว่ากุตุกังกาปี้แต่ลุบวะกาญานบาล่ะขันธากูว่าတော့ฎากองกาญีเมဟုတ်နော်သူကညင်ရောညာရောနှစ်ဖက်ရှိတာသူတို့မှညင်မဲရှိတယ်သူတို့ညာမရှိဘူးဟုတ်နော်ဟုတ်ပါဟုတ်ပါအဲ့တော့သူတို့ကအေးချင်းဝင်ကြီးနဲ့အလေးတွေဟိုချိတ်ခဲတင်ခဲလောက်တာလေမြင်တာပဲတတိမပါတော့သိလို့လားသိပါဘူးသိဘူးဟမ်သိဘူးခုမှပြောကောင်းခုတ်ကောင်းအေးရှင်ဝိကလည်းအပွက်ပွက်ဆူလာပြီဟိုကဟိုဖောက်တယ်ကလည်းလာပြီဆိုလို့မညွန်းကအပေါ်ကနေတကောင်နိုင်တယ်တော့မှအဲ့ဒီခါမှကြက်အုပ်ကြီးကတခါတည်းကယောကယောနဲ့ကူချူးညံဘောဟင်ဟုတ်နော်ဟင်ကိုဒက်တီတွေ့မှထအော်တော့တာကြက်တစ်ချင်းလုံးအော်တာတို့ရွာထဲမှာဟင်တို့မိသားစုတယောက်ပေလို့ရှိရင်ဟုတ်ဗျာဟင်မကွဲခင်ကခွဲထားတာမဟုတ်တဲ့အတွက်ပေတော့ပဲလို့ပြုံပြုံလေးကုသကံကောင်းလာပဲသွားပါစီသွားပါစီဟင်ငါအရင်ပြီးတော့ငါလည်းကုသကံကောင်းလာဟင်ဟုတ်ပြုံပြုံလေးနဲ့မဟုတ်ဘူးလားမငိုဘူးမဟုတ်ဘူးလားဟုတ်ပါဘူးဟုတ်ပါဘူးဆူကြပါဟင်ငိုမဲမထင်ပါဘူးဗျာတို့ဟာတွေဟင်ကြောက်ဦးကြီးနဲ့တို့ဟာတွေနဲ့ဆောင်ပြောတယ်မထင်နဲ့တော့ဟင်ဟင်ကျုပ်ကြီးလည်းဘုတ်ခွဲမှတချင်းလုံးအထအော်တာထင်တယ်မှန်ပါဟင်ဟင်မဆွဲခင်ကတော့ဘယ်လိုဟင်တွန်နဲ့တွန်ကတွန်နဲ့ချက်ကတွန်ခွတဲ့ချက်ကခွမိလိုက်တဲ့ချက်ကမိလိုက်နဲ့ဟုတ်ဗျာတတိမဲ့တော့ပေတော့မှသူတို့ဒုက္ခရောက်တာသတ်သတ်လို့ထင်တယ်ตีได้จ้องตรุแท้ตรมทาโลหุบเนาะพี่รอกวยแม่จ้องแท้พี่ตรมทาโลดูก็ตติชื่อได้ปกกูดิญิญบอญังท้องอ่ะมะเนาะมาๆครับเอ๊ะเออครูอะไรก็มาตีกินก็ตีท้าจาซานโอตีพี่บล่ะนินละไม่ตีตะตีนี่หึเด้เด้เด้เตยมาก็อเมษินญินเนี่ยมาหึธรรมะตีบีเนี่ยจุนเนาะไม่ตนหลุดท่าเตยท่ากว่าเด้อ่ะตีได้บุล่ะโดหาดิเนี่ยตีบล่ะหึกูมาเนี่ยอยู่ซาอ่ะโดหึหึเตยท่าไม่ตีกินล่ะเราตีบีเนี่ยด้วยตนหลุดตอนนี้เจ้าอุจียาได้ปาบ่มเนาะเนาะหึပါသွားမလို့ပြီးတော့မကွဲခင်ကခွဲထားခွဲပြီလားခွဲပြီပါဘယ်တော့ခွဲမှာဟင်ဟင်ဘယ်တော့ခွဲမှာတော့သမောရှိရပြအစီအစဉ်ရှိရပြတာအော်မာနေဟုတ်ပါမလားဗျာဟင်ဟင်ဟုတ်ပါမလားဗျာနေเอ๊ะดีครับจํามาเนบูซูมาเอ๊ะดีครับจํามาบูซูมาเนี่ยเอ๊ะเนี่ยๆอโดเนี่ยกูดีครับจํามาเนี่ย